ଦିଅ, ଦିଅ, ନି ଜାନ ତମେ, ଦିଅ। ଖାଇ ଦଉଛୁ କି ନି ତୁଇ? ଦିଅ ବୋଇଲେ, ଦିଅ, ମୋ ଭିଡିଓରେ କେନ୍ତା ଆସିଛି ନି ଜାନତି। ହଉଛି। ତୁଇ ଖାଇ ଦଉଛୁ କି ନି? ମୁଇଁ ଯାଉଛେ ବେ। ବେଲେ ଇଟଲେ ନି ଜାନବା ବେଲେ ଯାଉଛେ ବେ। ନି ଜାନି। ହେତ୍କି ଥାଉ, ହେଲା, ହେଲା। ଆଉ ଖାଇବି ବେ। ଖାଉରି କଡ଼ା ତ ନୁହଁ ଯେ ଖାଇଦେବୁ ପଲ୍ ପଲ୍ କରି ଆଉ। ନି ଖାଇବେ। ହଇ, ହଇ। ତତେ ପେଲତେ ମୁଇଁ। ହଁ, ମତେ। ତତେ ମୁଇଁ କାଁ କହିଛି କେ? କିଛି ନି କହୁଛେ, ଖା, ଆଜି ଖାଇ ଦଉଛୁ କଣ, କଣଟା କି? ଏଟା ଦେଖ, ହେଟା ଗୁଟେ ଖଣ ହେଇଯିବା, କେନ୍ତା ତାକୁ ପଲ୍ କରି ଭରି ଦେବା। ନି, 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 ଥାଉ, ଥାଉ, ଥାଉ। ତୁଇ ବା। ନି ବା। ତୁଇ ଚନ୍ତରେଇ ଜାନଲୁ ନ କହ ବେଟା? ହଁ, ଚନ୍ତରେଇ ଜାନଲି ନ। ହଁ। ବୋଲେ ରାନ୍ଧି ବି ଜାନି ପକାବୁ ବୋଲ। ଜାନି ପକାବି ଜାଲା। ହଁ, ହଉ। ମୁଇଁ ତମକେ ଖାଇକେ ପେ ଦେଇଦେବି, ହେଁ। ହଁ। ତମକେ ମୁଇଁ ପାଏନ୍ ଦେବି, ହେଁ। ହଁ। ଆଉ ପିଇବ ଆଉ ପକେ ମାରି ପକାବ। ଆଉ ପଡ଼କି ବାଲ ପଲେ ମୁଁ ଏବେ ଖାଇକେ ଦେବୁ, ପିଇକେ ଦେବୁ, ଫେର୍ ପଡ଼କି ବାଲ, ଆଉ ଫେର୍ ବଟେଇ ଦେବୁ ପଡ଼କି ବାଲକେ। ନି, ମୁଇଁ ତମକେ ଧାନ୍ ବରିକେ କହିଥିଲି ବେ, ପଡ଼କି ମାଲ ଯାଉ କହିଥିଲି। ଓହୋ, ଧାନ୍ ବରି ମୁଗେ। ହଁ। ବୋଲେ ତୁଇ ମାଲିକ ଆଉ ଆମେ ତୋର୍ ଚାକର୍ ଆଉ ନା? ହଁ। ଓହୋ। ଯାଅ। ହେଇ, ପଇସାଟା କେବେ ଦେବ ତେଲେ? ପଇସା ଆଏଜ୍ ଦେମୁ। ହଁ। ଖାଉରି କଡ଼ା ନୁହଁ ଯେ ତୁଇ? ମତେ ପଇସା ଦେବ। କାଁ କରିଦେମୁ? ମୁଇଁ ବ୍ୟାଗ୍ ରଖିଛି ବେଲେ ତମେ ନେବ। ଇଏ ବ୍ୟାଗ୍ କେନ୍ଟା ବ୍ୟାଗ୍ ପସନ୍ଦ ଯାଇଛେ କି ଜାନି? ବ୍ୟାଗ୍ କେଟା କେଟା କେଟା। ଖାଉରି କଡ଼ାଟା କେହି। ହେତ୍କି ଯତ୍ରା ହେଇଗଲା। ନି। ମୁଇଁ ଚତରଉଛେଁ ନା। ତମକେ ମୁଇଁ ଖାଇକେ ଦଉଥିଲି ବେଲେ କେନ୍ତା ହେଲା? ଓହୋ, କେବେ ଖାଇକେ ଦେଲୁ? କାଲି ଖାଇକେ ନି ଦେଇ? ହଁ, ହଁ, ଠିକ୍ ହେ। ଖାଇକେ ଖାଲି ଦେଇ ଜାନସି। ଆରେ ବାଙ୍ଗର, ଆରେ ବାଙ୍ଗର। ଆଉ ଏଟା ଚମକେ ଦେବି। ନି ଚତରା, ଖାଇଦେସୁ ତୁଇ ଟପୋ ଟପୋ। ଚତରା ବେଟା, ଚତରା। ଚତଲଉଛେ। ହେଟା ସୋଜ୍ ବରି ଖାଇଲେ ଠିକ୍ ନି ହୋ, ଖାଇଦେସି। ନି ଭଙ୍ଗାବୁ ବେଟା, ହେଁ? ଆଉ ଭାଙ୍ଗଲାଟା ନି ଖାଇବୁ। ନି ଖାଏ। ନି ଖାଏ। ତମକେ ମୁଇଁ ନାନୀକେ ଦେଲି ନ। କାଏଁ ଯେ ଦେଲୁ ନ? କାଲ୍ ନି ଯାଇକେ? ଓ, କାଲ୍କେ।